ତ ହ୍ୟାଲୋ ଗାଇସ୍, କେନ୍ତା ଅଛ ସବେ? ଆଶା କରୁଛେଁ ସବୁ ଲୋକ୍ ଭଲ୍ ଥିବ। ବହୁତ ଦିନ ପରେ ଗାଇସ୍ ଭିଡ଼ିଓ ବନାଉଛେଁ। ତ କାଣା ବୋଲେ, ଆକ୍ସିଡେଣ୍ଟ ହେଇଥିଲା, ଚିନା ବି ଅଛେ, ଜାଣି ପାରୁଥିବ। ତ ଆଜି କାଣା ହଉଛେ ଆମର୍ ଘରେ? ଆଜି ଆମର୍ ଘରେ ହଉଛେ ବଡ଼ି ପକଉଛନ୍ ସକାଲୁ ସକାଲୁ। ତମକେ ଦେଖେଇ ଦଉଛେଁ, ଚାଲ। କଖାରୁ ବରି। ଇଟା ଆମ ନାନୀ ରାତି 4 ବଜାନୁ ଉଠିକରି ଗ୍ରାଇଣ୍ଡିଙ୍ଗ କରୁଛେ, ଦେଶୀ ଗ୍ରାଇଣ୍ଡିଙ୍ଗ, ଦେଶୀ ଗ୍ରାଇଣ୍ଡର। ଆର୍ ମୋର୍ ମା ସେଟା ପକେଇ ଲାଗୁଛେ ବଡ଼ି। ଆର୍ ସକାଲେ ଶୀତ୍ କରୁଛେ ଯେ ସେଟା ଆମ ବଡ଼ମା ସେନେ ଯାଇକରି ବସିଛେ ନିଆଁ ସାଙ୍ଗେ, ମୋର୍ ଭଞ୍ଜା ସାଙ୍ଗେ। ଆଉ ଏଇଟା ଆମର ଭେନେଇ। ଅଟା ଦୁଖୁଛେ ଯେ ଆରାମସେ ବସିଛନ୍ ବୀର। ଏଇଟା କାଁଟା ନାନୀ? କଖାରୁ। ଖକାର, ଆମର ସମ୍ବଲପୁରୀ ଭାଷାତେ ଖକାର। ଏଇଟା ବିରି, ଏଇଟା କଖାର, ଏସବୁ ମିଶେଇ କରି ନେ ବାଟା ଯାଉଛେ। ବାଟଲା ପରେ ଆମ୍ମା ଇଆଡ଼େ ସେଟା ବାଟଲାଟା ନଉଛେ ଆର୍ ଇନେ ବଡ଼ି ପକେଇ ଦଉଛେ। ହଁ, ଆଜି ତ ଖାଇ ନାଇଁ ହୁଏ ଲାଗବାର୍, କେତେ ଦିନ ବୋଇଲା ଲାଗବା? ହେ, କାଲକେ ଗୁଟେ ଦିନ ଖାଇଦେବ। ଇଟା ବଡ଼ିକେ କେତେ ଘଣ୍ଟା ଲାଗି ଶୁଖବା ଲାଗି ଦେବା, ଯେନ୍ତା କି ସନ୍ଧ୍ୟା ତକ୍। ଡାଇରେକ୍ଟ କାଲକେ ଚାଖନା ଫାଖନା ହେଇଯିବା ଆର୍। ଏତେ ଲେଖା ପକେଇଦେନେ ରେ। ଏତେ ଲେଖା ଦେନି ଆରୁ ସେ ଛୁଟନ୍ ଯେ ଇଡ଼କି ଫିକିରି ଦିଅ। ତ ଗାଇସ୍, ଇଟା ଏବେ ଶୁଖଲା, ପୁରା ଶୁଖା ଯାଇଛେ ବଡ଼ିକେ। ଶୁଖାଲା ପରେ ଇଟା ବାହାର କରାଯାଉଛେ, ଦୁଇ ତିନିଟା ବାହାର କରଛେ। ବାହାର କଲା ପରେ ଇଟା ପୁରା ତରକାରୀ ହେଇଯିବା ନା ଆଜି। ତ ଏତ୍କି ନାଇଁ, ଆର୍ ଅଧିକ କିଛି ନାଇଁ ନା। ଭଲ୍ ଲାଗିଛେ ବୋଲେ ଲାଇକ୍ କରବାଟା ନାଇଁ ଭୁଲବ। ବାଏ।